ສຸດທ້າຍແລ້ວ ຄວາມເຄີຍຊິນກັບສິ່ງໃດກໍຊິໄປກັບສິ່ງນັ້ນ. ນັ້ນແຫຼະ ບັດນີ້ ຖ້າພວກເຮົາຊິນກັບຊານມັນດີເດ້ ມັນເປັນເອົາເອງດອກ. ແລ້ວຊິນກັບຊານ ຊິນກັບຊານໜຶ່ງ ສອງ ສາມກໍຊ່າງ ຈະວ່າມັນຊິເປັນເອົາເອງດອກ ບາດມັນຊິຕາຍມາແລ້ວກໍດີ. ກໍເລີຍວ່າເອົາສິ່ງທີ່ມັນມີອານິສົງມາກ ມີຜົນມາກນະ ເພາະເປັນ ແລ້ວກໍເປັນຂອງທີ່ກະທຳໄດ້ງ່າຍດ້ວຍ ເຮັດໄດ້ງ່າຍໆ. ຈັ່ງວ່າມາຝຶກເອົາ ຜູ້ໃດບໍ່ທັນໄດ້ເປັນ ຝຶກແລ້ວກໍໄປທຳງານຕໍ່ ແລ້ວກໍຄ່ອຍໆແຍ່ງມັນມັ້ງ ຄັ້ງລະ 1 ນາທີ. ໂອ້ ໂດນໄປໂພດສ່ຳຕົວນັ້ນເນາະ. ແມ່ນເດ້ ບໍ່ທຳມະດາເດ້ ຄົນທີ່ມາຊົງຊານ ເທິງທຳງານ ເທິງອັນນັ້ນອັນນີ້ໄປພ້ອມ ທີລະ 1 ນາທີນີ້ ມັນທຳມະດາເດ້. 2-3 ວິນາທີນີ້ນະ ພໍຕະວືບຂຶ້ນມາແດ່ ນິ້ມນວງກາງຫົວໜ້າຜາກ ກາງຫົວກາງໜ້າຜາກມັນ ຮູ້ສຶກກັບລົມຫາຍໃຈ ແລ້ວກໍຮູ້ສຶກກັບອາການປີຕິ ແມ້ພຽງຊົ່ວຂະນະລັດຂໍ້ມືດຽວ ຫຼື ແມ້ພຽງຊົ່ວຂະນະຢຽດແຂນອອກ ແລະ ຄູ້ແຂນເຂົ້າ ພຸດທະເຈົ້າກໍຍັງວ່າເປັນຜູ້ໄມ່ຫ່າງຈາກຊານ ເຫັນບໍ່ລະ? ອານິສົງແຫ່ງຊານຕົວນັ້ນຊິຄຸ້ມເຮົາໃຫ້ປອດໄພໄດ້ຕະຫຼອດມື້ ເຂົ້າໃຈບໍ່? ນີ້ແຫຼະຈັ່ງວ່າຢາກໃຫ້ເຮັດ ໃຫ້ທຸກຄົນຝຶກຫັດປະຕິບັດ ແຍ່ງມັນມາມັ້ງ ແຍ່ງກິເລດນັ້ນລະ ແຍ່ງຄວາມຢາກໄດ້ດີມີເປັນນັ້ນລະ ແຍ່ງຄວາມຄິດທີ່ຄິດໄປເຖິງຄົນນັ້ນເປັນແບບນັ້ນ ຄົນນີ້ເປັນແບບນີ້ເນາະ ແຍ່ງອອກມາ ຊັງໝາຕົວນັ້ນ ຊັງແມວຕົວນີ້ ຄິດເຖິງໝາ ຄິດເຖິງແມວ ຄິດເປັດ ໄກ່ ຊ້າງ ມ້າ ວັວ ຄວາຍ ຕະຫຼອດທັງບຸກຄົນ ສັດ ສິ່ງຂອງຕ່າງໆ ສາລະພັດ ແຍ່ງຄວາມຄິດຕົວນີ້ມາສະຫງົບຢູ່ກັບຕົວເອງມັ້ງ. ຢູ່ກັບຕົວເອງ ຕົວເອງຄືຫຍັງ? ຕົວເອງຄືລົມຫາຍໃຈ ຕົວເອງຄືຄວາມຮູ້ສຶກອັນເປັນກາງໃນຕົວເອງມັ້ງ ກາຍ ເວທະນາ ຈິດ ຈິດ ເວທະນາ ກາຍ ລວມກັນເປັນໜຶ່ງ ແຍ່ງ ຈັກບໍ່ແຍ່ງ ຈະໃຫ້ຕາກິເລດແຍ່ງຫຼາຍເນາະ. ມັນໄປເລັວໆຢູ່ດອກນາ ບໍ່ໄດ້ຫ່ວງດອກ ຂະໜາດຊົງໜ່ວງໆຢູ່ຈັ່ງຊີ້ປຶບ ມີຜູ້ໃດມາເວົ້ານຳ ວືດໄປນຳເຂົາໂລດຕົວະເນາະ. ຄວາມຮູ້ສຶກນີ້ອອກໂລດ ຄວາມຮູ້ສຶກຊິບໍ່ຢູ່ໃນກາຍໂລດ ອອກ ຄວາມຮູ້ສຶກນິ້ມໆ ນວນໆ ກາງໜ້າຜາກ ກາງຫົວ ຫຼື ໜ້າອົກກໍຊ່າງ ວ່າແຕ່ມີຜູ້ໃດມາເວົ້າອັນໜຶ່ງ ມັນວືດໄປນຳເຂົາໂລດເດ້ ມັນໄປຕັດສິນຜິດ ຕັດສິນຖືກ ເອົາມັນແບບນັ້ນນາໂສໂລດແລ້ວເນາະ ເລັວພວກນີ້ ນັ້ນຄືຄວາມເຄີຍຊິນ ເຫັນບໍ່ລະ? ມັນຊິນ. ບາດນີ້ເຮົາພະຍາຍາມຝຶກຕົວເອງໃຫ້ຊິນກັບຊານ ຊິນກັບການເພັ່ງຢູ່ໃນລົມຫາຍໃຈ ວ່າລົມຫາຍໃຈກໍຄືກາຍໃນກາຍໜຶ່ງ ເວທະນາໃນເວທະນາ ຈິດໃນຈິດ ຄືເປັນຜູ້ມີສະຕິກຳກັບຄວາມຮູ້ສຶກຂອງເຈົ້າຂອງ ຮູ້ຄວາມຮູ້ສຶກເຈົ້າຂອງ ກຳກັບຄວາມຄິດເຈົ້າຂອງ ບໍ່ໃຫ້ມັນໄປ. ຄຳວ່າໄປນີ້ກໍໄປຫາບ້ານ ໄປຫານາ ໄປຫາສວນ ໄປຫາບຸກຄົນທີ່ຮັກ ໄປຫາບຸກຄົນທີ່ກຽດ ໄປຫາສັດລ້ຽງ ບຸກຄົນ ສັດ ສິ່ງຂອງສາລະພັດທົ່ວໄປ ແລະ ເລື່ອງລາວຕ່າງໆ ດິນຟ້າອາກາດ ໄລ່ໄປເລີຍ ແຫຼະ ມາແຍ່ງກັນມາມັ້ງ.